መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምን እሊ እንዴ አትሌና ለእግል ዮም ድሉይ ለህለ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ኩሉ አርእስ አክባር። ውቁል ውፉድ ኤሪትርያ ልእከት ርኢስ ኢሳያስ እት ርኢስ ምጅልስ ስያደት ሱዳን ጀነራል ዐብዱልፈታሕ አልቡርሃን አብጽሐ። ሐረስቶት ለባሽለ ዘርኦም አጊድ እግል ለአቱ ውዛረት ሐርስ ሊካ ቀደመት። እት እስብዳልየት መርከዝየት ባረንቱ ክዳማት እግል ልጠወር ጅህድ ገብእ ህላ። እት ዲሞቅራጥያይት ጅምሁርየት ኮንጎ 900 ስጅኒን ምክራዮም ክምሰል ኢደሌ ትሻርሐ። አምሪካ ምስል መዋሰላት በሐር ኢራን ዕላቀት ዐለት እሎም ለቴለቶም ዲብ ስጅል ጸሊም አቴቶም። እት ሳሕል አልዓጅ እበ ቀንጸ ንዓል ቀባይል ከሳር እንሳንየት ክምሰል ጀሬ ትሻርሐ። ምነ አርእስ አክባር እት ተፋሲል አክባር። ወዚር ካርጅየት አሰይድ ዑስማን ሳልሕ ወጌማይ ርኢስ አሰይድ የማነ ገብረአብ ለቀየመ ውቁል ውፍድ ኤሪትርያ ልእከት ርኢስ ኢሳያስ እት ርኢስ ምጅልስ ስያደት ሱዳን ጀነራል ዐብዱልፈታሕ አልቡርሃን አብጽሐ። እለ ልእከት ርኢስ ኢሳያስ እት አተረዶት ዕላቀት ክልኢተን ለድወል ወአዳቃብ መዓወነት መንጠቀት ሕበር ለትጋንሕ ተ። እተ ዮም 20 ኦክቶበር ለገብአት ጀልሰት ርኢስ ምጅልስ ስያዲ ጀነራል ዐብዱልፈታሕ አልቡርሃን እግላ ሳብተት ወትርድት ምስንዮት ወተእይድ ኤሪትርያ እግል ሱዳን ዲብ ለሐምድ፣ እት ፍንጌ ክልኢተን ለድወል ለተአንበተት መዓወነት አምን ዝያድ እሊ እግል ትተረድ ክምሰል ወጅብ ሸርሐ። ጀነራል አልቡርሃን እንዴ አትለ፣ እት አህምየት መሰዳዳይ መንጠቀት አፍሪቅያ እግል ልትነሰእ ለብዲቡ ከጥዋት ሕድ ለሸብህ ሀደፍ ክምሰል በን ወደሐ። ወፍድ ኤሪትርያ እብ እንክሩ፣ ሶዳን ምን ስጅል መመወለት እርሃብ ላተን ድወል ምን ፈግረት እግል ሸዐብ ወሕኩመት ሶዳን አሰናይኩም ቤለ። እሊ ክእነ ዲብ እንቱ፣ ውቁል ወፍድ ኤሪትርያ ምስል ርኢስ ውዘራእ ዶክተር ዐብደላ ሐምዶክ ክምሰልሁመ፣ ናይብ ርኢስ ምጅልስ ስያደት ሱዳን ጀነራል መሐመድ ሐምዳን ደግሎ በንበን ህድግ ወደ ምስሎም። ክልኢቶም ለሰብ ሰልጠት ሱዳን፣ ኤሪትርያ ወሱዳን እት ዕላቀት ክልኢተን ለድወል ወቀድያት መንጠቀት ለህሌት እግለን መዓወነት ዳምናም እተ ክምሰልቶም ሸርሐው። ዲብ ግዋሬና ድወል ልትርኤ ለሀላ ወራር ዐንበጣ እበ ተአፈርህ ገበይ ወፈይሐ ለአተላለ ሰበት ሀላ፣ ሐረስቶት ለበሽለ ዘርኦም አጊድ እግል ለአቱ ውዛረት ሐርስ ሊካ ቀደመት። ውዛረት ሐርስ ዲብ ኤሬና ዲበ ነድአተ ልእከት፣ ምን ዮም 18 ኦክቶበር እንዴ አንበተ፣ ምን ግዋሬና ዲብ አቅሊም ግብለት እበ አተ፣ ዲብ ድዋራት ሕዱድ ምዴርየት ዐዲ ቀይሕ፣ ማይ ዓይኒ ወጸሮና ወራር ዐንበጣ ስዱፍ ክምሰል ሀለ እንዴ ሐበረት፣ እብ መዓወነት አንፋር ቅዋት ድፋዕ፣ ሸዐብ ወሰብ መቅደረት ሐርስ ዲብ ሐን መራቀበት እግል ልእቴ ጅህድ ትሩድ ገብእ ክምሰል ሀለ አፍሀመት። እተ መጽእ ወክድመ ለወራራት ለዐንበጣ እግል ለአተላሌ ክምሰልቱ እሙር ሰበት ሀለ፣ ክም ዲመ ቅያዳት ቅዋት ድፋዕ፣ እዳራት ወሰብ ምህነት ሐርስ መዳሊቶም ወመትነዛሞም እግል ሊደው፣ እግል መዳፍዐት ሕበር ወራራት ዐንበጣ ዱሉያም እግል ልጽንሖ ውዛረት ሐርስ ተትፋቅድ። ምን ወርሕ ኖቨምበር 2019 ዲብ ድዋራት ፍንቱይ ናይ አቅሊም ግብለት፣ ቅብለት ወግብለት በሐር ቀያሕ ወአቃሊም ምግብ ወዐንሰበ ለትረአ ወራር አንበጣ፣ እብ መዓወነት ወመዳፍዐት ሸዐብ፣ ቅዋት ድፋዕ፣ እዳራት ወሰብ ምህነት ሐርስ ዲብ ሐን መራቀበት ክምሰል ወዐለ ልትፈቀድ። ዲብ እቅሊም ዐንሰበ እብ ዓመት ዲብ ምዴርየት አስማጥ ወሐልሐል ህዬ ፍንቱይ መዕያ ለአሳሱ ወራታት ሕፍዘት ማይ ወትርበት፣ አሳናይ አግቡይ ወመዋሰላት፣ ከርዕ መዳንን እብ ፋይሕ እግል ልትከደም እቱ ሓክም አቅሊም ዐንሰበ ሰፊር ዐብደለ ሙሳ ትፋቀደ። ሰፊር ዐብደለ ሙሳ እብ ቃእድ ዴሽ ሸዕቢ ብርጋዴር ጀነራል ተክለ ልብሱ እንዴ ተለ፣ ምን ዮም 14 እስክ 16 ኦክቶበር ዲብ ምዴርየት አስማጥ ወሐልሐል እግለ ልትሰርገል ለሀለ አሽቃል ብናእ ወወራታት ዐማር ሐርስ ዲብላ ገንሐት ቱ፣ ክዳማት እጅትማዕየት እግል አፍየሖት ወጠወሮት እግለ ገብእ ለሀለ በራምጅ ሰርገሎት መሻረከት መዕያ ምህም ክምሰልታ ሸርሐ። ለሰብ ሰልጠት ምን እዳረት ደዋይሕ ሀውሽ እስክ አሮተ ወኤራ ለተአቴ ገበይ ሐዳስ ወአግቡይ ሽቅላ ሐቆ ለረአው፣ እብ ብቆት ሸማል ወዝላም ዝነኩ ለትገልጠጣ መዳርስ አስማጥ ወሐልሐል እግል አስንዮት በርናምጅ ክምሰል ሀላ ሐበረው። ዲብ ሽብህ መዲነት ሐልሐል ደዋይሕ ዐድ ሕዝባይ እባት ሻቃ ከዘናት ልትዐመር ለሀላ ድዋራት ዲብላ በጽሐው ዲቡ፣ ሐርስ መስኖ እንደ ጠወርከ ወዘርዕ ሕሩይ እንደ ትናፈዕከ እተይ አበርከቶት እብ ፋይሕ ልትከደም እቱ ክምሰል ሀላ እንደ አሸረ፣ አዝረት ምን ዛህረት ባልዒን ወዝላም ቀይም እግል ዳፍዖት ሐረስቶት እብ ሸፋግ ለባሽለ እክሎም እግል ለአክቦ አትፋቀደው። ሰፊር ዐብደለ ሙሰ ሕድ እብለ ሸቢ፣ ዲብ ምዴርየት ሐጋዝ ልሸቀል ለህለ ክጡጥ መዋሰላት ሓለት ዘሪእ፣ ዲብ ባካት ግላስ አሳናይ ለገብእ እቱ ቤንቶ፣ መሽሩዕ ማይ እዳረት ደዋይሕ ዐድ ዑመር፣ አሳስያይ አሳናይ ገብእ እግላ ለህሌት ዕያደት ከርመድ ወእግል ልሸቄ ለትኤተነ ከዛን ሙሪኒ ገንሐ። ዲብ ደንጎበ ሰፊር ዐብደለ፣ ሙዋጥኒን ዲብላ ልሰርገል ለህለ በርናምጅ ዐማር እግል ለርኡ ለህለው መሻረከት እንደ ሐመደ፣ እበ ትወቀለት እግል ለአተላልዉ ትፋነ። እስብዳልየት መርከዝየት ባረንቶ ጻውረቱ ለህሌት አላት ሕክምና ጥውር ወመቅደረት ሰብ ምህነት ክዳማት እግል ልጠወር ጅህድ ገብእ ህለ። አካል መብራህቱ ለአዳለዩ ከበር ተፋሲሉ ምን ዐሸ ዑስማን። ሙዲር ለእስብዳልየት መርከዝየት ዶክተር ታሚት እስቲፋኖስ እግል ኤሪና ዲብ ሀበየ ሐብሬ፣ ለእስብዳልየት ለትወቀለ ሕክምና ለልሐዜ ሕማማት ለሰአሩ እበ አግቡይ እብ መራሕሉ ገብእ ክም ሀላ፣ እብ መጆብ ህዬ ሸዐብ ምን ቅሩብ እምበል ተዐብ ከደማት ታምም ዲበ ረክብ እተ ደረጀት ልትዐደ ክም ሀላ አብርሃ። እብ ፍንቲት እትሊ ወክድ እሊ ለትፈናተ አላት እምጽእት ክምሰል ህሌት ለሐበራ ዶክተር ታሚት፣ ዲብ ቅሮፍ ዐመልያት፣ መዕመል፣ ሕክምና ዕንታት፣ ሕክምና አንያብ፣ ቅስም እሻዓት፣ ቅስም ፊዝዮትራፒ ወብዕድ አላት ጥዉር ሰበት ዳላ፣ እግል ፍሑሳት ወዐመልያት ፍንቱይ እስክ አስመረ ገብእ ለዐላ ሰፈር ክምሰል አክተመ አፍሀማ። ለእስብዳልየት እምበለ መቅደረት አላታ እግል ትዕበ ገብእ ለሀለ ጅህድ፣ እብ መቅደረት አዳም እግል ትዳቀብመ ልትከደም ክም ሀለ እንደ ሐበራ ዶክተር ታሚት፣ ኩሉ ምስል ለዲበ እስብዳልየት መርከዝየት ሳድፍ ለጸንሐ ጨቅጥ ክምሰል ለአቀልል ሸርሐ። ሙዲር እስብዳልየት መርከዝየት ባረንቶ ዶክተር ታሚት እስቲፋኖስ እት ደንጎባ፣ ዲበ መጽእ ወክድ ቅሩብ በቃዐት እስብዳልየት መርከዝየት ባረንቶ እግል ትደቀብ ልሰርገል ለሀለ በራምጃት ክምሰል ሀላ እንደ ሐበራ፣ እብ ፍንቲት ዲብ ሳርዮት ሕማማት ወሕክምና አንያብ ተቅይር እግል ልምጸእ በራምጅ ክም ሀላ እንደ አፍሀማ፣ እግል ወጀዶት ደም ወአከዶት ደሐን እም ወጅና ዶር ወመሻረከት መዓያ ወሰብ ሽርከት ሽቁል እግል ልዕቤ ትለአካ። ዲብ ምዴርየት አፍዐበት እዳረት ደዋይሕ ምህዳፍ ወገብገብ ለትበና ክልኦት ከዛን፣ ዮም ዓመት እበ ዐለት ከረም ቅዝር ካፊ ማይ ሰበት ጸብጠ፣ ምስል ዐላ ወክርስ ምድር ጽበጥ ማይ እት ለአስረዘቆቱ፣ ሐያት ስካን ዲብ አርሀዮት ዶር ዐቢ ለአገደ ህለ። ለእብ ዝያድ 6 ሚልዮን ናቅፋ ለትበና ወክል ምኑ ዝያድ 120 እልፍ መክዐብ ማይ እግል ልከዝን መቅደረት ለቡ ከዛናት፣ ጠለብ አዳም ወንዋይ እንደ አትመመ፣ ንኡሽ ወራታት ሐርስመ እግል ለዐምር ክምሰል ቀድር ልትአመር። ስካን እግል ኤሪና ዲብ ለህበው ሐብሬ፣ ለከዛን ካፊ ማይ ሰበት ከእለለ፣ ዲብለ ድዋራት ልትረአ ለዐለ ሕዲና ማይ ሲቶ አዳም ወንዋይ ክምሰል ተህወና፣ ዐማር መስኖ እግል መትነፋዕ ህዬ ጀርቤታት ወዱ ክምሰል ህለው ሐበረው። ህቶም እግል ንዋዮም ለገብእ ማይ እግል ልርከቦ ሀላክ ወጅርበት ልርኡ ክምሰል ዐለው ለአሸረው ሀይበት ረአይ፣ ለከዛናት ሸዐብ ዲብላ ሳግም እቱ ድዋራት ሰበት ባነ፣ እግል መትከምካም ለለአትናይት ቴለል ክምሰልቱ ሸርሐው። ለከዛናት ዲብ ብዝሔ ሐያትመ ተቅይር ለመጽእ ክምሰል ሀለ ለሐበረ ነፈር መክተብ ውዛረት ሐርስ ዲብ ምዴርየት አፍዐበት ኢንጂነር ክፍላይ ረዘነ እብ ጀህቱ፣ ማይ ሲቶ እግል ልርከብ ስዖታት ልሄርር ለዐለ ሸዐብመ መርሀዮ ክምሰል ረክበ አፍሀመ። ኢንጂነር ክፍላይ ዲብ ደንጎበ፣ ለከዛናት ምን መርግ እግል ዳፍዖት ሸዐብ እብ ኬወ አክረት ወአሸረዐት እግል ልሽቄ ትፋነ። እት ምዴርየት መንደፈራ ስካን እዳረት ደዋይሕ ክለውሌዕ፣ ነሐሮም ወማሎም እንደ አትመቃርሐው፣ እዳረት መዲነት መንደፈራ እበ ወዴት እሎም ሰዳየት ማሺነሪ፣ እግል ሐረከት መካይን ግምጩይ ለጸንሐ ከጥ መዋሰላት ክለውሌዕ ዐዲ ብላይ አስነው። እበ ገብአት ኬዋ መዕያ ለብዝሕ ውሒዝ ዲብ አቅረት እንደ ትበደለት፣ እግል ሐረካት ግምጪት ለዐለት ገበይ ረድምየት ክም በዲራ ክምሰል አቅበለት ወኪል ኤሪና ሐበረ። እታ ሽቅል ምነ ሻረከው ሰብ መካይን፣ ለገበይ እግል ሐረካት እኪት ክምሰል ጸንሐት እንደ ሐበረው፣ ለእሉ ዋድያም ህለው ናይ ዶሉ ሐል ሰበት ቱ፣ ሐል ዳይም እግል ልግበእ እግላ ዲበ ፋግር ለህለ በርናምጅ እግል ልእቴ መቅደረቶም እንደ አትመቃርሖ ክምሰል ከድሞ አከደው። ከጥ መዋሰላት መንደፈራ ዐዲ ብላይ፣ ደገጊት ዐዲ ማንኤል፣ አረጊት መቅረም፣ ነዊሕ ዝባን ወክዶ ጭራ ወሸሓ ልትነፍዖ ቡ። ከገድም ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዘ ለዲቡ ነትዐዴ አክባር ካርጅ ቱ። ዮም 20 ኦክቶበር እት መዲነት ቤኒ ዲሞቅራጥያይት ጅምሁርየት ኮንጎ ዲበ ህሌት ስጅን ሱልሓም ሐቆለ ወደው ህጁም ምን ልውሕዶ 900 ስጅኒን ምክረዮም ክምሰል ኢትደሌት ሸርሐ። አስክ እለ መስኡልየት ለህጁም ለረፍዐት ጀህት ምንመ አለቡ፣ ዲብ ምፍጋር ጸሓይ ክፈል ዐድ ለልትሐረክ ADF ለልትበሀል ሐሽም ሱልሓም ለወደዩ እግል ልግበእ ክምሰል ቀድር ቅያደት ዴሽ ኮንጎ ለሐብሮ ህለው። ዲበ ስጅን ብዝሓም ለትጸበጠው አንፋር ለሐሽም ክምሰል ዐለው ልትሀደግ። ሐሽም ሱልሓም ADF ዲበ ሐልፈ ስስ ሰነት ዲብ ምፍጋር ጸሓይ ዲሞቅራጥያይት ጅምሁርየት ኮንጎ ለወደዩ ህጁማት ምን ኪደት ሕቁቅ ወድ አዳም ለልትፈንቴ ክምሰል ኢኮን ሙነዘመት ምጅልስ ቅራን ትሸኬ። ዴሽ ዲሞቅራጥያይት ጅምሁርየት ኮንጎ ምን መአንበት ሰነት 2019 እንደ አንበተ፣ ድድለ ሐሽም ስልሓም ዐመልየት ዐስከር ወደ ክም ሀላ ተቃሪር ዲብ ለሐብር፣ ክም በሊሱ፣ ADF ዲብ ብዙሕ ደገጊት ህጁማት ወዘማቲ ክምሰል አጅረ ለአፍህም። ዲበ ሐልፈ ስስ ወርሕ ሌጠ፣ ሐድ 500 ሰብ ደሐን እበ ሐሽም እንደ ተዐዘገው፣ ምክራዮም ክምሰል ቃውየት ተቃሪር ሙነዘመት ምጅልስ ቅራን ሸርሕ። አምሪከ ምስል መዋሰላት በሐር ኢራን ዕላቀት ክምሰል ዐለት እሎም ለሻርሐቶም ክልኦት ነፈር ወስስ ሽርከት ናይላ ዲብ ስጅል ጸሊም ክምሰል አቴቶም ተአመረ። ለምስዳር ማል ለትጀምድ ወምስላ ሸሪከት ለገብእ ወራታት ተጃረት ለትከርዕ ክምሰልተ መክተብ ዝሕረት አምሪከ ዮም 20 ኦክቶበር ዲበ አፍገረዩ ሸርሕ ሐበረ። ለምን ዓም በህለት ለህለው አፍራድ ወመአሰሳት ዲብ ኢራን ቅሩር ለህለ ማኔዕ እግል ልትረፋዕ ልሳደው ክምሰል ጸንሐው አምሪከ ሻኬት ህሌት። ቻይና፣ እለ አምሪከ ለነስአተ ምስዳር ሐዳስ እግል ትትቃወም ክምሰል ቀድርመ ምን አዜሁ ሕቡር ሀለ። እሰነት 2015 ምነ ትባጽሐት እትፋቅየት ነወየት ኢራን ለአንሰሐበት አምሪከ፣ ዲብ ኢራን መኔዕ እብ ትሉሉይ ትወዴ ክምሰል ጸንሐት ዲብ ልትአመር፣ እብ ሙነዘመት ምጅልስ ቅራን ዲብ ኢራን ቅሩር ለጸንሐ መኔዕ አስለሐት ላኪን፣ ዲብ ዮም 18 ኦክቶበር ክምሰል አክተመ ተቃሪር ለሐብር። አምሪከ፣ ምስል ወራታት ተጃረት ኢራን ዕላቀት ለቦም አንፋር መአሰሳት ድወል ብዕድመ መኔዕ ትቀርር ቶም ክምሰል ጸንሐት ለልትፈቀድ ቱ። እት ሳሕል አልዓጅ እትለን ለሐልፈያ ስስ አምዕል ዲባ ገብእ ለዐለ ሕርያን ረአሰት እበ ቀንጸ ነዓር ቀባይል ከሳር እንሳንየት ክምሰል ጀሬት ሸርሐ። እብ ሰበብላ ደጊሽ ምን ልውሕዶ ሐምስ ነፈር ክምሰል ቀተለው ወዐስሮታት ክምሰል ጃርሐው ዔማታት አክባር ሀይአት ለዐድ እንደ ዘክረየ ሐበረየ። ለደግሽ ለትመጽእ ዮም 31 ኦክቶበር እግል ልግበእ ኢቱን ለህለ ሕርያን ረአሰት ሳሕል አልዓጅ ተእሲር እግል ሊደቱ ክምሰል ቀድር እንደ ሸርሐት ሙነዘመት እቅትሳድ ድወል ምውዳቅ ጸሓይ አፍሪቅያ ኢኮዋስ፣ ዲብ በዐድ ህድግ ለወደ ሐሽም ክምሰል ነድአት አትአመረት። ዲብ ብዝሓት ድወል መንጠቀት ምውዳቅ ጸሓይ አፍሪቅያ ደግሽ ቀባይል ሰበብ ከሳር እንሳንየት ወአምን ጋብእ ክምሰል ሀለ ምን ቅሩብ ለደልወን ሙተቅብለት ሸርሐው። ሐይሳም ሙተቅብለትነ መታብዐትኩም ዲብ ነሐምድ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።